ພໍ່ໃຫຍ່ສິງຄະນອງນາຂີ່ຈັກກະຍານມາເຮັດກະສອບປຸຍຕົກປຸກລົງໜ້າບ້ານແມ່ໃຫຍ່ເສື້ອແດງຄົນບ້ານຄອງໄຮ. ຍາຍລາວກໍຟ້າວຍ່າງອອກມາເບິ່ງກ້າໆກົວໆ ຄິດໃນໃຈວ່າມັນບໍ່ແມ່ນຂອງກາງບໍ່ນໍ ມາເຮັດຕົກໄວ້ໜ້າບ້ານຂ້ອຍນີ້ແໝ. ຖືກະສອບປຸຍເຂົ້າໄປໃນເຮືອນແລ້ວກໍຄິດຢ້ານຢູ່ວ່າບໍ່ແມ່ນຂ້ອຍຊິຖືກລໍ້ຊື້ແລ້ວບໍ່ນໍ ບາດທີນີ້ຍິງຖັງອັດລົມຮ້ອນໃສ່ຖົງປຸຍດັງຕຸບ ຄວັນໄງ່ກຸບໄປທົ່ວຄຸ້ມຄວງເລີຍ. ຈາກນັ້ນໃຊ້ມືຂ້າງຂວາຈົກເພື່ອເຊັກເບິ່ງວ່າໃນບັກລຳທີ່ລາວໄດ້ຂົ້ວເອົາໄວ້ ບໍ່ແມ່ນມັນໄໝ້ເປັນນິໂກເບິດແລ້ວບໍ່ ຄາແຕ່ຍາກນຳຂາກີ່ງົວຂອງພໍ່ໃຫຍ່ສິງຄະນອງນາຫຼາຍ. ບາດນີ້ລາວຫຍິບເອົາຂັນສີແດງແລງລິດຂຶ້ນມາ ແລ້ວຕັກເອົານ້ຳປະປາວັດໝູ່ຫ້າມາທຳການເທລົງໄປໃສ່ຂາກີ່ງົວ. ແນ່ນອນວ່າຂັ້ນຕອນຖັດມາ ເຈ້ລາວກໍເອົາແປງຂຶ້ນມາລ້າງທຳຄວາມສະອາດຂາກີ່ງົວ ຈາກນັ້ນກໍເອົາໄປຕາກໄວ້ ຕາກແດດພໍໝາດໆ ແລ້ວກໍເອົາມາເຜົາເພື່ອກຳຈັດຂຸນບົວ. ໃຊ້ແກ່ນເຂົ້າໂພດເຮັດເປັນຟືນເພື່ອໃຫ້ຂາກີ່ງົວມັນມີຄວາມຫອມແບບເຕະດັງເລີຍ. ບັດນີ້ກະບວນການຖັດມາ ເຈ້ລາວກໍເອົາດ້າມຂວານຂຶ້ນມາຈ້າມລົງໄປໃສ່ກັນກັບຂາກີ່ງົວ ຈົນໃນທີ່ສຸດເລັບງົວກໍຟົ້ງດອງອອກຈາກຂາ. ບັດນີ້ເຈ້ລາວກໍເອົາມາລ້າງທຳຄວາມສະອາດໃນສະເຕັບທີສອງ ເອົາມີດບາງຂຶ້ນມາເພື່ອหั่ນຊຳແຫຼະໃຫ້ມັນເປັນຊິ້ນທີ່ນ້ອຍກວ່າເກົ່າ ທີ່ຈະງ່າຍໃນການເຮັດກິນ. ຫຼັງຈາກທີ່ເຈ້ເສື້ອແດງລາວໃຊ້ມີດບາງດ້າມໄມ້ບັກຂາມທຳການຕັດຂາງົວໃຫ້ອອກຈາກກັນເປັນຊິ້ນນ້ອຍໆ ລຽບຮ້ອຍແລ້ວ, ໃນຊ່ວງເວລາຕໍ່ມາເຈ້ລາວກໍທຳການເອົາມີດບາງດ້າມໄມ້ບັກຂາມຄືເກົ່າຂຶ້ນມາທຳການຊອຍຫອມໃຫ້ເປັນຊິ້ນນ້ອຍໆ ເພື່ອທີ່ຈະເອົາໄວ້ເຮັດແນວກິນ. ເຢາະນ້ຳປາແດກນົວລົງໄປ ແລ້ວກໍເຕີມຜົງຊູລົດກັບເກືອນິດໜ້ອຍ. ພຽງເທົ່ານີ້ເຈ້ເສື້ອແດງລາວກໍຊິໄດ້ຂາກີ່ງົວຕຸນຮ້ອນໆ ໄວ້ກິນກັບເຂົ້າໜຽວກັບປາແດກບອງລຽບຮ້ອຍແລ້ວ.